ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እምብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አና፣ ከእዘ በዐበይ አርእሱ እግል አንብት። ዲብ ምዴርየት ምንደፈራ ቅዌት ለኢአብደው መዋጥኒን ዲብ ዐግሎ ተዕሊም እግል ልትሓበሮ መትፋቀዲ ትቀደመ። ዲብ እስብዳልየት መርጅዕየት ኦሮታ ወራታት ኬዋ ትሰርገለ። ዲብ ምዴርየት ሐጋት በቃዐት ደረሳ እግል ወቀሎት እብ ሕበር እግል ልትከደም መትፋቀዲ ቀርበ። ሸቃላ ስከት ባቡር ፈረንሳ ወሱክ ማህየት ላጠልብ ግርፋ ሽቁል ወዱ ህለው። እስራኤል ዲብ ቅጣዕ ቃዛ ህጁም ጣይራት ክም ወዴት ልትሐበር ሀላ። ዲብ ኢንዶኔዝያ ለሀላ ቡርካን ደብር ሰመሩ እግል ልትፈጀር ክም አስተብዳ ተሐበረ። ተፋሲል አክባር። ዲብ ምዴርየት ምንደፈራ ቅዌት ለኢአብደው መዋጥኒን ዲብ ዐግሎ ተዕሊም እግል ቀደመቶም እብ መዓወነት እግል ልትሸቄ መትፋቀዲ ትቀደመ። ተፋሲሉ ምን መንሱር ዑስማን ታብዑ። ዲብ ምዴርየት መንደፈራ ቅዌት ለኢአብደው መዋጥኒን እንደ ሌሌካ፣ ዲብ በርናምጅ ምህሮ እግል ዐባዪ ክም ልትከምከሞ እግል ልግባእ፣ ኩሎም ጀሃት ሕኩመት ወጀብሀት እብ ሕበር እግል ልሽቀው ምዲርላ ምዴርየት አሰይድ ህዝቅያስ ውህበት ሊካ ቀደመ። ዲብ ሰነት ድራሰት 2021 2022 እብ በርናምጅ ምህሮ እግል ዐባዪ ለትሸቀው አሽቃላት እግል ጌመሞት፣ እት ዮም 1 ዲሰምበር እት ለገብአ እጅትማዕ፣ አሰይድ ህዝቅያስ፣ መዋጥኒን እምበል ፈንተዮት ዕምር ወጅንስ ለዲብ ኩሉ ድዋራት ለዳላ ከደማት ምህሮ እብ ዋጅብ እግል ልትነፈዖ እቡ፣ እዳራት ህዬ እብ ፍንቱይ እብ ሕስር ውቁል እግል ልታብዕዉ ተሐሰበ። እት ለሐልፈ ሰኖታት እብ ለገብአ ጅህድ፣ እብ ደረጀት ምዴርየት ዐደድ ለቅዌት ለኢአብደው መዋጥኒን እት ለሀጎጌ ክም መጽአ እንደ ሸርሐ ህዬ፣ እት ገሌ ዐዶታት ቅዌት ለኢአብደያ እማት እግል ለሀለያ ሰበት ቀድራ፣ እብ ገበይ ሕፍዝ ዲብ ዐግሎ ተዕሊም እግል አምጽኦተን እግል ልሸቀ ዲቡ አትፋቀደ። መስኡል እዳረት ወማልየት መክተብ ተዕሊም ምዴርየት መንደፈራ መምህር ኤፍሬም አስፍሃ እት ለቀደመዩ ተቅሪር፣ እትለ ሰነት ጎና ዲብ ሐምስ እዳራት ደዋይሕ ለህለያ ሰቡዕ ንቅጠት እግል መደት ስስ ወሬሕ ምን ቀዳማይ አስክ ሳልሳይ ፈስል ምን ለደርሰው 181 መዋጥኒን ዝያድ 80 ምእታይት ድሩሶም ክም ታብዐው አብረሃ። መምህር ኤፍሬም እንደ አትላ፣ ዲብለ ምዴርየት አብካት ምህሮ እግል ዐባዪ ለኢትነፈዐው እቡ ህለው ምን ገብእ እግል አመሮት፣ እት ክል ድጌ ታያን እንደ ገብአ አትፋዝዖት እግል ልግበእ ክም ቱ ሐበረ። መስኡል መክተብ ተዕሊም ዲብለ ምዴርየት መምህር ገረዝግሄር ተወልደ እብ ጀህቱ፣ በርናምጅ ምህሮ እግል ዐባዪ እግል ልትዐወት ገብእ ለህለ ጅህድ፣ ምህሮ እንደ አስተብደው ለአትካረመው መሻክል ገብኦ ሰበት ህለው፣ ምስዳር ተሲሕ እግል ልትነሰእ ዲቦም ሐቆ ለተሐሰበ፣ ዲብ ብሩር እት ዐግሎ ተዕሊም ለኢሻረከው አጀኒት እግል ኢለሀሉ፣ ጅህድ ትሩድ እግል ልግበእ ትፋነ። ነሐምደኪ መንሱር ዑስማን። ዲብ እስብዳልየት መርጅዕየት ኦሮታ፣ አንፋር ለእስብዳልየት ወውሕደት አቅሰኖት ነድ አቅሊም ምግብ፣ ከምሰልሁመ ደረሳ መድረሰት ካልአይት ደረጀት ባርካ ለሻረከው ዲቡ ወራታት ኬዋ ትሰርገላ። ለእት ዮም ሰንበት ንኢሽ ለገብአ ሽቁል ኬዋ፣ ዲብ ሕን ከረም ለበቅላ ሰዐር ነወኮት ለትሸተለ ዕጨይ ሼቀሮት ወማይ አስተዮት፣ ከምሰልሁመ ነዳፈት ድዋር ለአከምከመ ክምቱ፣ መስኡል እዳረት ወማልየት እስብዳልየት መርጅዕየት ኦሮታ ሰይድ ተክለማርያም አማሬ እግል ኤሪና ሐበራ። ደዓም ወዮም ዓመት ዲብ ሐረትለ እስብዳልየት ምን ለትሸተለ ዝያድ 800 ሸትል ዕጨይ ለ75 ምእተይት ክም በቅላ አሰይድ ተክለማርያም እብ ተውሳክ ሸርሐ። ዲብላ ሸቁል ለትፈረረው ደረሳ ወሸቃለ እት ለህበው ረአይ፣ ዓፍየት ዲብ አድመኖት አውለውየት ለልትሀየቡ ነዳፈት ድዋር ክምቱ እንዴ ፋህመው፣ ለሸቁል እብ ምራድ ኖሶም ከም ሸቀዉ ሐቆላ ሸርሐው፣ እብ ገበይ ንዝምት እግል ለአተላልዉ ክምቶም አከደው። መመቅረሐትላ ሸቁል እብ ጀህቶም፣ ሐረት እስብዳልየት መርጅዕየት ኦሮታ ነዳፈታ እግል ትትዐቀብ ሌጠ እንዴ ኢገብእ፣ እብ ዕንቦባታት ወዕጨይ እግል ትግመልመ ሰበት በ፣ ለፊራሮ እብ ዶልዶሉ እግል ተአተላሌ ክምቱ ሐበረው። ዲብ ምዴርየት ሐጋት በቃዐት ደረሳ እግል ወቀሎት ጅህድ ሕበር ክም ለአትሐዜ፣ ኩሎም ጀሃት መትአያስ እግል ለርኡ መትፋቀዲ ቀርባ። እት ዮም 29 ኖቨምበር ዲብ ከርመድ እዳረት ደዋዬሕ ሸበቅ እትላ ገብአ ህድግ፣ ዲብ ሐዞት አደብ ጅህድ ደረሳ ወምደርሲን፣ ከምሰልሁመ ዶር ወአበርካት ለጅነት ዋልዴን እት ሽቅል ደሪስ ወአድረሶት ተሀደጋ። መስኡል ውሕደት ካልአይት ደረጀት መዳርስ አቅሊም ዐንሰባ መምህር ተክለ ሰንበት ዘርአይ እትለ አስመዐያ ከሊመት፣ ፈዓልየት ሰኔት እግል ረበዮት ሙደራእ መዳርስ መራቀበት ወጂበት እግል ሊደው፣ በቃዐት ህዬ ዲብ መደርሲን ለአተንከበት ሰበት ተ፣ መቅደረት ምህነት መደርሲን እግል አደቀቦት ተእሂል እግል ልትነዘም አትፋቀዳ። ዲብ ሰነት 1999 ለትበኔት መድረሰት ከርመድ፣ እትለ ሰነት ጎና እግል 303 አንሳት ለልትረከበ ዲቦም 856 ደረሳይ ተአደርስ ህሌት። መሕበር ወጠን አዋልድ አንሳት አቅሊም ቅብለት በሐር ቀያሕ፣ እግል 45 ምን ኩለን ምዴርያት ለአትፋገረያ፣ ዲብ ሕርያናት እዳራት ደዋዬሕ ለተዐወተያ ወመስኡሊን መሕበር ወጠን አዋልድ አንሳት ኤሪትርያ ዲብ ምዴርያት፣ ምን ዮም 28 እስክ ዮም 30 ኖቨምበር ተእሂል ነዘማ። መስኡለት ለፈሬዕ አሰይዳ ጅምዓ ራኪ እትላ አስመዐታ ከሊመት፣ ለዲብ ሸክል ወወቀይ መሕበር ወጠን አዋልድ አንሳት፣ ጠለብ መሳዋት ጀንደር፣ ወሰቆት ወወሳይቅ፣ መትነፍዖት ቅወት ወቅት ወብዕድ ለአረከዘ ተእሂል፣ እግል አዋልድ አንሳት አምዕላይ ወራታተን እብ ዋጅብ እግል ልሽቀያ ክም ሰድየን ሐቆላ ሸርሐት፣ እሊ ለአሸብህ ተእሂል አስክ ተሐት እንዴ ትከራ፣ እግል ልትሀየብ ስታት ገብእ እግሉ ክም ሀላ አፍሀመት። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እብ ጀህታ፣ አዋልድ አንሳት ለከብዳ ጾር ሙጅተማዕ ለረፈዓ ወለመርሐ ሰበተን፣ ዲብ እዳረት ወሜርሒት ለበንቱ አምር እብ ቀሎ-ቀሎ ለልትርኤ ክም ኢኮን እንዴ ሐበረት፣ ለብካቱ አምር ወተጅርበት እብ ተእሂል ወቀልካሁ ምን ገብእ፣ ዲብ ለትወቀለት ደረጀት እግል ልትበጻሕ ወለሔሳ ክድማት እግል ልትሀየብ ክም ሰዴ ሸርሐት። ለተእሂል ለነስአያ እት ለሀበያሁ ረአይ ለረክበያሁ አምር፣ ዲብላ ሸቅያ እቱ ለሀለያ መጃል ለሔሳ ክደማት እግል ለሀባ ክም ሰድየን ሐቆለ ሐበረያ፣ ዲብለ መጽእ እሊ ለመስል ተእሂል እግል ልትነዘም ትፋነያ። ከሐይሳም ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐበ ብኩም እብ ድግማን። ሸቃለ ስከት ባቡር ፈረንሳ ወሱክ ማህየት እንዴ ጠልበው ወድዉ ለህለው ግርፋ ሽቅል፣ ዮም 4 ዲሰምበር ዝያድ ሰር ወራታትላ መጃል ምን ሽቅሉ እትኩሩም ክም ወዐላ ተሐበራ። ለዲብ ብዝሓት መዳይን ፈረንሳ ገብእ ለሀላ ግርፋ፣ እግል ሰለስ ዮም ለለአተላሌ ክምቱ፣ ወለጀራ መሕገዝ ዝያድ እግል ልትኬለም ክም ቀድር ልትጌመም። ለሸቃላ ማህየቶም ምስላ ክሉቅ ለሀላ ቀላያት ዐውል ወሀጎጋይ እቅትሳድ ለገይስ ክም ኢኮን ሸርሖ ህለው። ሕኩመት ፈረንሳ ጠለባትላ ሸቃላ አስክ እላ በሊስ ሃይበት ዲቡ ይህሌት። ዲብ ብሪጣንያመ እላ ለአትሸቢህ ግርፋ ትገብእ ክም ህሌት ለአሸርሕ ተቃሪር፣ ሕኩመትላ ደውለት ማህየት እግል ትትወሰክ ክም ኢትቀድር ሕብርት ክም ህሌት ለአፍህም። ዲብ መሕገዝ እቅትሳድ ኩሩያት ለሀለያ ድወል ኦሮባ፣ ቀርብ ዲበን ለሀላ ጠለባት ወሰኮት ማህየት በሊስ እግል ለሀባ ዲቡ ክም ኢቀድራ ልትሸረሕ ሀላ። ሐርብ ዩክሬን ወመትሐምረግ ሓለት ጀው ምንላ አግዳ አስባብ ናይላ ዲብ ለትፈናታ ድወል ጃሪ ለሀላ መሓግዝ እቅትሳድ ክምቱ ልትሐበር። እስራኤል ዲብ ጽብሐት ላሊ ዮም ዲብ ቅጣዕ ቀዛ እት ለሀላ መዐስከር ሐረከት ሐማስ ህጁም ጣኢራት ከም ወዴት ምንላ ባካት ለአትነሸረ ከበር ለአፍህም። እብላ ህጁም ዲብ መርከዝ ጽዋር ናይላ ሐረከት ደማር ክቡድ ከም ጀራ ሜርሐት ጄሽ እስራኤል ሕቡራም ህለው። ለተላ ከሳር እባ ከስስ አስክ እላ ሐብሬ ሊሀበት ሐረከት ሐማስ፣ ለህጁም ረድ ፍዕል እግል ተሀብ ዲቡ ክምታ ትሸርሕ ሰበት ህሌት፣ ናይ ዐስከርየት ወአምን ሓለትላ ድዋር ዝያድ እግል ልትኬለም ከም ቀድር ናይ ቅሩብ ምተቅብለት ጌሞ። እስራኤል ዲብ ውላድ ፈለስጢን ለትወድዩ መቃወማት ዐስከርየት እት ዘይድ መጽእ ክም ሀላ ለሸርሐ ተቃሪር፣ እብ ሰበብ እሊ ህዬ ደግሽ ዐስከርየት እግል ልትሌ ለህሌት መቅድረት ውቅል ክምታ ለሐዝሮ። ቅዋት አምን እስራኤል ዲብ ግንራሪብ ምውዳቅ ጸሓይ ወዱ ለሀለው ህጁማትመ፣ እትለ ሐልፈያ ሰለስ አምዕል ሌጣ ምን ልውሕዶ ሐድ 10 ውላድ ፈለስጢን ከም ትቀተለው ለተቃሪር እብ ተውሳክ ለሐብር። እትለ ሰነት ጎና እብ ህጁማት እስራኤል ዝያድ 210 ውላድ ፈለስጢን ከም ትቀተለው ልትሐበር። ዲብ ኢንዶኔዝያ ለሀላ ቡርካን ደብር ሰመሩ ምን ዮም 4 ዲሰምበር እግል ልትፈጀር ሰበት አስተብዳ፣ ስካን ለድዋራት ዲብ ደማን ለቡ ድዋራት እግል ልገዐዞ ቀራር ህዩብ ሀላ። ዲብላ ደውለት ዝያድ 130 ቡርካን ለቡ ድዋር ከም ሀላ ልትሐበር። ሐይሳም ምተቅበለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ዲብ ምዴርየት መንደፈራ ቅዌት ለአብደው መዋጥኒን ዲብ ዐግሎ ተዕሊም እግል ልትሓበሮ መትፋቀዲ ትቀደመ። ዲብ እስብዳልየት መርጅዕየት ኦሮታ ወራታት ኬዋ ትሰርገለ። ዲብ ምዴርየት ሐጋት በቃዐት ደረሳ እግል ወቀሎት እብ ሕበር እግል ልትከደም መትፋቀዲ ቀርበ። ሸቃላ ስከት ባቡር ፈረንሳ ወሱክ ማህየት ለአጠልብ ግርፋ ሽቁል ወዱ ህለው። እስራኤል ዲብ ቅጣዕ ቃዛ ህጁም ጣኢራት ከም ወዴት ልትሐበር ሀላ። ዲብ ኢንዶኔዝያ ለሀላ ብርካን ደብር ሰመሮ እግል ልትፈጀር ክም አስተብዳ ተሐበረ። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ።